إنه ܐܝܬ ܗܘܐ ܚܕ ܡܘܪܝܐ، ܚܕ منافسة ܒܝܠ ܘܙܝܪܘܬ ܒܪܝܘܬܐ ܐܡܪܝܟܝܬܐ ܘܒܝܠ ܦܢܬܓܘܢ ܩܐ ܕܐܝܐ ܬܪܡܝܬܐ، ܩܐ ܕܐܘܐ مشروع. ܐܚܟܝ ܩܐ ܬܘ ܐܓܠܝܬܐ واضحة ܩܐ ܚܙܝܢ̈ܐ ܚܒܝܒ̈ܐ، ܝܥܢܝ ܐܝܐ منافسة ܝܗܘܐ ܡܢ ܓܒܐ إنه يتبنون المشروع ܐܝܟ ܣܢܕܬܐ ܙܘܙܝܬܐ، تمويل، ܝܢ ܐܦ ܝܥܢܝ ܓܘ ܚܘܪܙܐ، ܓܘ نهج؟ ܠܐ ܐܚܟܝ توعية، استمالة ܕܐܟܝ ܬܢܝ ܠܗ الرأي العام، ܝܥܢܝ ܐܬܢ ܓܪܓ ܡܝܬ، ܝܥܢܝ ܗܝܡܢܘܬܐ ܫܘܠܛܢܐ، ܩܕ ܐܝܬܢ ܗܕܟܐ ܡܢܕܝ ܓܘ ܥܝܪܩ، ܡܚܙܬ ܠܗܘܢ، ܝܗܒܬ ܠܗܘܢ proof ܐܬܢ ܐܝܬܢ ܗܕܟܐ ܡܢܕܝ ܒܪܝܐ ܝܠܗ ܓܘ ܥܝܪܩ. ܝܥܢܝ ܗܠ، ܝܥܢܝ ܗܕܟܐ ܗܘܝܐ ܝܠܗ ܓܘ ܐܢܦܠ، ܗܕܟܐ ܗܘܝܐ ܝܠܗ ܩܐ ܣܘܪ̈ܝܐ ܕܝܢ، ܗܕܟܐ ܗܘܝܐ ܝܠܗ ܥܘܡܪ̈ܢܐ ܕܝܢ ܒܬܠܚܐ ܝܢܐ، ܫܡܢ̈ܐ ܝܗܒܬ ܠܗܘܢ، ܡܝܬ ܠܗܘܢ وثائق ܕܡܘ ܗܘܝܐ ܝܠܗ، ܡܘ ܒܪܝܐ ܝܠܗ ܬܡܐ. ܗܠ ܐܝܡܢ ܐܚܢܝ ܒܗܘܚ ܐܘܐ ܐܬܪܐ ܬܢܝ ܠܢ ܡܘ ܥܒܕܚ، ܐܘ ܐܬܪܐ ܐܚܪܢܐ ܡܘ ܥܒܕܚ؟ ܐܚܢܝ ܐܝܬܠܢ قرار مستقل ܕܝܢ ܓܪܓ ܗܘܝ ܠܢ. ܗܠ ܐܝܓܗ ܕܠܐ ܗܘܝ ܠܢ قرار مستقل، ܐܚܢܝ ܗܕܟܐ ܒܗܘܚ. ܐܚܢܝ ܓܪܓ ܐܘ ܡܢܕܝ ܩܕܡܝܐ ܗܘܚ وطنيين، ܝܥܢܝ. ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات المجتمع المدني، ممكن ܗܘܝ بمثابة السلطة الخامسة. ܣܙܓܘܪܐ، تتفق ܡܢܝ ܠܕܐܗܐ ܪܥܝܢܐ؟ ܘܡܘܕܝ ܝܠܗ ܣܢܝܩܐ ܐܢܝ ܡܛܟܣܝܬ̈ܐ، ماذا تحتاج ܩܕ فعلا ܗܘܝ ܒܘܫ ܡܥܒܕܢ̈ܐ، ܝܥܢܝ مؤثرة، ܘܡܨܝ ܬܡܡܝ ܐܘܐ دور السلطة الخامسة؟ ܗܠ ܗܕܝܐ ܠܐ ܝܠܗ ܗܘܝܬܐ ܐܝ ܦܪܡܝܬܐ ܩܕ ܐܚܢܝ ܝܘܚ أصل ܕܐܘܐ ܐܬܪܐ، ܘܝܘܚ ܐܢܫ̈ܐ مخلصين ܩܐ ܕܐܘܐ ܐܬܪܐ. ܐܢ ܝܗܒܝ ܠܢ ܐܚܢܝ ܦܣܣܐ، ܝܗܒܝ ܠܢ ܫܘܠܐ، ܐܚܢܝ ܦܠܚܚ ܚܕ ܡܢܕܝ ܪܒܐ ܛܒܐ. ܒܘܫ ܪܒܐ ܒܠܟܐ ܡܢ ܪܒܐ ܐܚܪ̈ܢܐ ܕܘܙܘܬܐ.